ຟູນາຊິໄປຕຳຢູ່ໃສ? ຊິໄປຕຳຢູ່ໃສບັກຖົ່ວ? ໂອ້ຍ ຊິໄປຕຳຢູ່ໃສເດບັກຖົ່ວ? ພໍບັກຖົ່ວ ແລະເຫັດເຜາະອີກເນາະ. ໂອ້ ເຫັດຄືບໍ່ຈື່ກັນນີ້ວະ. ສະບາຍດີ ສະບາຍດີ ສະຫວັດດີພໍ່ແມ່ພີ່ນ້ອງເບິດສູ່ທຸກຄົນເນາະ. ມື້ນີ້ຂໍອະນຸຍາດບໍ່ໄດ້ເປີດຄລິບຢູ່ໄຮ່ຢູ່ນາເດີພີ່ນ້ອງ. ມື້ນີ້ມາເປີດຄລິບຢູ່ຕະຫຼາດຄຳແປງເນາະ. ຄົບຮອບ 2 ປີພີ່ນ້ອງ ບໍ່ໄດ້ມາຕະຫຼາດເນາະ. ຄົນຫຼາຍອີ່ຫຼີເນາະ. ວ່າຊິມາຫາພໍ່ໃຫຍ່ແກດກໍບໍ່ເຫັນນະ ວ່າຊິຂໍເງິນລາວມາຊື້ບັກເງາະໄປໃຫ້ຫຼານກໍບໍ່ເຫັນພີ່ນ້ອງ ຈັກໄປໃສ. ໝ່ອງຫັ້ນເປັນໝ່ອງຂາຍຊີ້ນເນາະພີ່ນ້ອງເນາະ ຂາຍເນື້ອ ພວກເນື້ອ ເນື້ອໝູ ເນື້ອງົວ. ເບື້ອງນີ້ເປັນໂຊນນະ ໂຊນຂາຍພວກຂອງກິນຂອງຢາກ ຫຼາຍໆສິ່ງຫຼາຍແນວເນາະ. ພວກໝາກໝອກໝາກໄມ້ ຜັກຫອມ ຜັກຫອມ ໝາກງອກ ໝາກແງກ ໝາກຕົວງອກ ຕົວຫຍັງເນາະ. ມັນຊິເປັນໂຊນຍາວໆພຸ້ນເດີພີ່ນ້ອງ. ບ່າວສາກົນກໍບໍ່ໄດ້ມາເປັນ 2-3 ປີແລ້ວ. ເບື້ອງນັ້ນໝ່ອງເຂົາຊື້ຊີ້ນ ຄົນກໍຫຼາຍໆ. ດຽວບ່າວສາກົນໄປເລາະໃຫ້ເບິ່ງເນາະ ຄັນພໍ້ພໍ່ໃຫຍ່ແກດກໍຊິຖ່າຍໃຫ້ເບິ່ງ. ຂໍເງິນລາວມາຊື້ບັກໄມ້ເມືອໃຫ້ຫຼານ. ນີ້ພີ່ນ້ອງ ບັນຍາກາດຢູ່ໃນກາງຕະຫຼາດຄຳແປງເນາະ. ຂາຍເຄື່ອງຂາຍຂອງກໍຫຼາຍພີ່ນ້ອງ ຂາຍເປັດ ຂາຍໄກ່ ຂະໜົມ ຂະໜົມ ນ້ຳບອກນ້ຳບານ ລູກຊອກລູກຊີ້ນ ລູກຊີ້ນຊື້ມາໃຫ້ຫຼານ. ອັນເທົ່າໃດນີ້ນະ? ເອົາສອງອັນ ຊື້ມາ. ເອົາອັນຫ້າ ສອງ ໄຂ່ຈອກສອງເດີ ພໍລະ. ບໍ່ໃສ່ ເອົາມາໃຫ້ເດັກນ້ອຍກິນ. ນີ້ພີ່ນ້ອງ ທອດໃໝ່ໆເລີຍເນາະ. ຊື້ລູກຊີ້ນມາໃຫ້ຫຼານ. ປາ ໂອ້ ເຫັດເຂັມ ປາອີ່ຫຍັງນີ້? ປາ ປາຄອງ ປາຄອງເທົ່າໃດ ປາໃໝ່ໆນະ. ກັບນ້ອງສາວ ປາເສືອມາ ຕົວຕາເວັນ. ເຄື່ອງເປັນອາຫານທະເລເນາະ ລູກຊອກລູກຊີ້ນ. ຕົວນີ້ເປັນໄກ່ ມັນກິນສຸກມາເພຍ. ພວກມາ ຕົວນີ້ກະປຸ້ນ ກະປຸ້ນ ຫຼືວ່າຂະໜົມຈີນ. ມາກິນ ນີ້ເປັນພວກອາຫານທະເລຄືກັນພີ່ນ້ອງ ພວກນ່ອງໄກ່ ພວກເຄື່ອງໃນອີ່ຫຍັງເນາະ. ເອົາເລີຍ ບໍ່ ລູກຊີ້ນໄປໃສ່ ພວກປີ້ງ ລູກຊີ້ນໄປໃສ່ກັບເກລືອ. ເອົາດິ ເອົາເອັນ ເອົາລູກຊີ້ນເນື້ອອັນນະ ຫອຍເຊີຣີເດ້ເນາະ ຫອຍເຊີຣີບໍ່ນີ້ແມ່ຄ້າ? ຫອຍເຊີຣີ. ຫອຍເຊີຣີ ຕອນກິນເຂົ້າເຮົານີ້ ໝາກພິກ ໂອ້ ຊ່ວງນີ້ປາຫຼາຍນີ້ນະ. ມັກ 47 ນີ້ກໍປີ້ນ ອອກ 74 ໂອ້ຍ. ຫຼາຍສິ່ງຫຼາຍແນວພີ່ນ້ອງເອີຍ ເຄື່ອງຊື້ຂອງຂາຍ. ຕົວນີ້ພວກບັກບວບ ໂອ້ ບັກບວບທີ່ຂອງເຮົາບໍ່ໄດ້ຂາຍ ບັດຂອງເພິ່ນໄດ້ຂາຍ ເພິ່ນເກັບມາຂາຍເນາະ. ຂອງບ່າວສາກົນມີແຕ່ຢາຍພີ່ຢາຍນ້ອງ ຢາຍອ້າຍຢາຍນ້ອງກິນ. ຄົນຫຼາຍນີ້ພີ່ນ້ອງເອີຍ. ຄລິບນີ້ກໍບໍ່ມີຫຍັງຫຼາຍເນາະ ມາຖ່າຍບັນຍາກາດໃຫ້ເບິ່ງຊື່ໆ. ດຽວເຮົາຊິໄປຊື້ນັອດຢູ່ນອກ ນັອດໄປຈັບໄຖເຮົາ ນີ້ທີ່ເຮົາໄດ້ມາ. ໂຊນເບື້ອງນີ້ເປັນອັນນັ້ນ ເປັນຂອງປ່າ ຂອງອັນນັ້ນ ພວກມາຕະຫຼົງຕະເລົາຫັ້ນນະ. ເຫັນບໍ່ ຜັກສະຫຼັດ. ໂອ້ ພໍດີຫິວຈົນແຂນໂກ່ງພີ່ນ້ອງ. ເບື້ອງນີ້ເປັນໂຊນທາງອອກເນາະ ໝ່ອງເຮົາຝາກລົດ ຝາກລົດຈັກລົດຫຍັງ. ໂອ້ ຄົນຫຼາຍນີ້. ໂຊນເບື້ອງນີ້ກໍເປັນຂາຍເສື້ອຜ້າເດັກນ້ອຍ. ດຽວໄປຊື້ນັອດມາໃຫ້ລົດ ໃສ່ລົດໄຖກ່ອນ. ຜັກຂະແຍງເດີ ຜັກຂະແຍງເດີ ຜັກຂະແຍງນະ. ເສື້ອຜ້າເດັກນ້ອຍເບິ່ງ. ມາເຫັນພໍ່ໃຫຍ່ແກດໄດ້ໄປໃສເດເນາະ. ໄປ ດຽວໄປເອົາສາກົນໄປຊື້ນັອດກ່ອນພີ່ນ້ອງ ນັອດໄປຈັບໄຖເນາະ. ແພງນີ້ພີ່ນ້ອງ ນັອດກໍໄດ້ ໂຕໜຶ່ງ 8000 ຊື້ຢູ່ຮ້ານຈີນເນາະ. ບັກໃຫຍ່ໆ ມັນຮ້ານເພິ່ນ. ເຄື່ອງຂອງເຮົາປະໄວ້ຍັງຢູ່ຄົບຢູ່ເວີຍ. ນີ້ພີ່ນ້ອງ ຕອນຊື້ເຮົາບໍ່ໄດ້ຖ່າຍໃຫ້ເບິ່ງເນາະ ເພາະມັນຍາກຫຼາຍ ໃຫ້ນ້ອງເພິ່ນຊື້. ມີລູກຊີ້ນ ແລ້ວກໍຜັກຫອມປົ່ນ ແລ້ວກໍສະຫຼັດ. ໂຕນີ້ລູກຊີ້ນເມືອໃຫ້ຫຼານໂຕມາຊື້. ໂຕນີ້ເປັນພວກຊີ້ນກະດູກໝູ ຊີ້ນງົວ ຊີ້ນຄວາຍ ຈະເຮັດນ້ຳຊຸບເຝີ. ໄປ ດຽວໄປພໍ້ກັນຢູ່ໄຮ່ຢູ່ນາບັດນີ້ພີ່ນ້ອງ. ຕອນຊິເມືອພໍ້ນັກເລງໄວ້ຊະພີ່ນ້ອງ. ດຽວວ່າສາກົນຊິຖາມເພິ່ນ ເພິ່ນຊິຈື່ຢູ່ບໍ່. ໄດ້ຫຍັງ? ປູນາຊິໄປຕຳຢູ່ໃສ? ຊິໄປຕຳຢູ່ໃສບັກຖົ່ວ? ໂອ້ຍ ຊິໄປຕຳຢູ່ໃສເດບັກຖົ່ວ? ເອີ ພໍບັກຖົ່ວ ແລະເຫັດເຜາະອີກເນາະ. ໂອ້ ເຮັດຄືບໍ່ຈື່ກັນນີ້ຫວາ. ເຮັດຄືບໍ່ຈື່ວ່າສາກົນນີ້ນະພີ່ນ້ອງ. ຫາເລາະຂໍຫັ້ນ ຂໍໝ່ອງຫັ້ນໝ່ອງນີ້ເນາະ. ໂອ້ ຄັນວ່າສາກົນມີເງິນຊິຊື້ໃຫ້ເພິ່ນຢູ່ດອກ. ໄດ້ເຫັດເຜາະ ລາວຊື້ເອົາຫວາ. ຂີ້ຄຸຍແທ້ເນາະ. ໄປພີ່ນ້ອງ ດຽວວ່າສາກົນເມືອກ່ອນ. ສະບາຍດີພີ່ນ້ອງ ຕັດພາບມານາເນາະ ຫຼັງຈາກມາແຕ່ຕະຫຼາດພີ່ນ້ອງ. ຕອນເຮົາອອກມາ ເຮົາມາເອົາລົດຫັ້ນ ໝ່ອງຝາກລົດ ພໍ້ພໍ່ໃຫຍ່ແກດພີ່ນ້ອງ ເພິ່ນຂໍບັກຖົ່ວເຂົາເຈົ້າໄປຕຳເນາະ. ເອີ້ນພໍ່ໃຫຍ່ແກດ ພໍ່ໃຫຍ່ແກດກໍບໍ່ປາກບໍ່ຕິງ ເຮັດຄືບໍ່ຈັກກັນນີ້ ຂີ້ຄຸຍ. ເປັນນຳບ່າວສາກົນອັດປາກບໍ່ ເພິ່ນບໍ່ຈື່ເນາະ ເພິ່ນຫງຸດຫງິດພີ່ນ້ອງເອີຍ ຂໍຫຍັງເຂົາກໍບໍ່ໃຫ້ເນາະ. ມັນແພງ ໂຕໃດລາຄາແພງໆ ລາວກໍຊື້ເອົາເລີຍພີ່ນ້ອງ. ຄືເຫັດຜອກເຫັດເຜາະໃນຖົງລາວ ລາວກໍຊື້ເອົາ. ຈັກລາວຊິຊື້ໄປເຮັດກິນຢູ່ໃສ ລາວກໍບໍ່ຮູ້ນຳລາວເນາະ. ຖ່າຍຄລິບນຳລາວປະມານນາທີໜຶ່ງນີ້ແຫຼະ ລາວກໍບໍ່ບົນນຳ ລາວກໍບໍ່ຫຼິ້ນນຳ. ບ່າວສາກົນກໍເລີຍພາມາໄຖນາເນາະ ຫຼັງຈາກກິນເຂົ້າເຊົ້າອີ່ຫຍັງຮຽບຮ້ອຍພີ່ນ້ອງ. ຕອນນີ້ກໍໄຖແລ້ວຮຽບຮ້ອຍແລ້ວນາທົ່ງນີ້ເນາະ. ຈື່ບໍ່ພີ່ນ້ອງ ໄຮ່ນີ້ ໂຕວານນີ້ທີ່ບ່າວສາກົນແປງຫັ້ນເນາະ ທີ່ໄຖມັນແຕກມັນຫຍັງນີ້ ນີ້ກໍແລ້ວ ໄຮ່ນີ້ກໍແລ້ວ ໄຮ່ນັ້ນກໍແລ້ວພີ່ນ້ອງ ໄຮ່ໃຫຍ່ໂຕນະ. ເຫັນບໍ່ ໝ່ອງມີລົດໄຖຈອດ ຍັງນາທົ່ງນັ້ນພີ່ນ້ອງ. ຖ້າມື້ອື່ນມື້ຮືພຸ້ນນະ ຊິສືບຕໍ່ເນາະ. ຕອນນີ້ກໍເມື່ອຍແຮງພີ່ນ້ອງ. ຄລິບນີ້ກໍບໍ່ມີຫຍັງຫຼາຍພີ່ນ້ອງ ມາຣີວິວຕະຫຼາດບ້ານຄຳແປງເນາະ ຕະຫຼາດຢູ່ຝັ່ງລາວເຮົາພີ່ນ້ອງ. ຂາຍຂອງກິນແບບທຳມະຊາດ ພວກເຫັດ ພວກເຫັດ ພວກກົບ ພວກຂຽດ ຄັນເປັນພວກອາຫານທະເລກໍປາທູ ເຄື່ອງໃນ ແລ້ວກໍລູກສອກລູກຊີ້ນອີ່ຫຍັງນະພີ່ນ້ອງ. ນີ້ຕະຫຼາດຢູ່ຝັ່ງລາວເຮົາກໍແນວນີ້ເນາະ ບໍ່ຄືຕະຫຼາດຢູ່ແຖວຝັ່ງໄທຫັ້ນຄັກເລີຍພີ່ນ້ອງ. ເຫັນບ່າວສາກົນໄປເລາະ ເລາະອັນນັ້ນເນາະ ເລາະກິນ ເຫັນບໍ່ ໝ່ອງທີ່ແຖວອຸບົນຫຼືຫຍັງຫັ້ນພີ່ນ້ອງ ມີແຕ່ອາຫານເປັນຕາແຊບ ແບບຊື້ກິນກໍ 5 ບາດ 10 ບາດເນາະ. ບ່າວສາກົນຫັ້ນຢາກກິນອັນນັ້ນ ດຽວນີ້ໄປຕະຫຼາດມື້ເຊົ້ານີ້ ໄປຊື້ໝູປີ້ງຫັ້ນນະພີ່ນ້ອງ ມັນບໍ່ມີເນາະ. ເຂົ້າໜຽວໝູປີ້ງອີ່ຫຍັງເນາະ. ເຮົາຊື້ເອົາແຕ່ໝູປີ້ງ ເຂົ້າໜຽວເຮົາມີລະ. ເຫັນບໍ່ ຄືຢູ່ຝັ່ງໄທ ບ່າວສາກົນໄປຫຼິ້ນມື້ໜຶ່ງນີ້ ກິນແຕ່ເຂົ້າ ກິນແຕ່ໝູປີ້ງຫັ້ນນະພີ່ນ້ອງ ແຊບນີ້ເນາະ ໝູປີ້ງ ເຂົ້າໜຽວໝູປີ້ງເຂົາເອີ້ນ. ນີ້ລະພີ່ນ້ອງ ກໍຂອບມຸກຂອບໃຈເດີ FC ທີ່ເຂົ້າມາເບິ່ງເນາະ ກະ FC ທຸກໆຄົນມາເມັ້ນໃຫ້ກຳລັງໃຈ ເຫັນວ່າ ອູ້ ບ່າວສາກົນຄືເຮັດນາອີກແລ້ວ ໝົດພັກບໍ່ພໍທິດ ກະຟ້າຝົນເພິ່ນຢາກໃຫ້ເຮັດ ເຮັດຈັ່ງໃດພີ່ນ້ອງເອີຍ ຝົນຕົກດິນເລີຍເນາະ ຄັນບໍ່ເຮັດກະໝູ່ກະໄຖເບິດແຫຼະເນາະ. ກໍຂອບມຸກຂອບໃຈເດີ FC ທີ່ເມັ້ນໃຫ້ກຳລັງໃຈເນາະ. ພໍ້ກັນ EP ໜ້າເດີ ວ່າບ່າວສາກົນຊິເຮັດຫຍັງຕໍ່ເນາະ. ບາຍບາຍ.